जय श्री राम राय खानदान ब्लॉग को आपण मानको स्वागत। मु आज बनैया पाई जाऊ जी इपी सब छोट छुआंकर फेवरेट होई थाए। चलंतु एबे आवश्यक सामग्री देखिबा। गोटे पियाज मु छोट छोट करी काटी छी देई छी, गोटे गाजर छोट छोट करी काटी छी, इपी ग्रीन मटर धनिया पत्र छोट छोट आकार काटि देई छी, गोटे टमाटो को काटि देई छी, आउ इपी मसाला ए सब आवश्यक दरकार। गोटे कड़े बसे कि से 2 बा 3 चम्मच तेल पकाइबा। तेल जेते बेले गरम हो आसिबो सेथरे 1/2 चम्मच जीरा पकाइबा। जीरा फुटी आसला बसे कि काटिके रखिथिबा पियाज को पकाइबा। ताको एबे भल भाबरे गोळाइ दबा। गैस सब बेले सिम करिके करिबा। एबे पियाज सिझिबा पाई आमे अल्प लुण दबा। ताको भल भाबरे गोळेबा काहिंकि ना आमर इपी मसला रे लुण आसी थाए। एबे आमे काटिके रखिथिबा गाजर पकाइबा, ताको गोळेइ दबा। तापरे ग्रीन मटर पकाइबा, ताको भल भाबरे गोळेइ दबा। ग्रीन मटर गाजर सिझिबा पाई आमे एबे घोड़नी देइ दबा। किछ समय रखि सारिला परे तापरे घोड़नी एबे काढ़ीबा। एबे आमे ताको भल आउ थरे गोळाइ दबा। देखंतु आमर एबे ग्रीन मटर गाजर होइ आसलानी, आमे सेथरे काटि रखिथिबा टमाटो देइ दबा। टमाटो सिझे पई ताको भल भाबरे गोळाइ दबा, आउ किछि समय घोड़नी देइ कि ताको छाडि दबा। ଏବେ ଆମର ଟମାଟୋ ଅଳ୍ପ ସିଝି ହୋଇ ଆସିଲାଣି, ତାକୁ ଭଲ ଭାବରେ ଗୋଳେଇ ଦବା। ଏବେ ଆମର ଇପି ମସଲା ସେଥିରେ ପକାଇବା। ମୁଁ ଯେହେତୁ ଇପି ମସଲା କରିଛି ଆଉ କୌଣସି ମସଲା ପକେଇନି, ଆପଣମାନେ ଚାହିଁଲେ ଆଉ ଯେକୌଣସି ମସଲା ବି ପକେଇ ପାରିବେ। ମୁଁ 1/2 ଚାମଚ ହଳଦୀ ଦେଇଦେଇଛି। ହାଫ୍ ଚାମଚ ଲଙ୍କା ଗୁଣ୍ଡ, ଛୋଟ ଛୁଆଙ୍କୁ ଲଙ୍କା ବେଶୀ ରାଗ ଭଲ ଲାଗେନି, ଆପଣମାନେ ରାଗ କେତେ ଭଲ ଲାଗେ ଆପଣ ପକେଇବେ। ତାକୁ ଏବେ ଗୋଳାଇ ଦବା। ଆମର ମସଲା ଆସିଲେ ଆମେ ଏବେ 1 ଗ୍ଲାସ୍ ପାଣି ଦେଇଦବା। ମୁଁ 2ଟା ଇପି ପାଇଁ 1 ଗ୍ଲାସ୍ ପାଣି ନେଇଛି। ଆପଣ ହେଇ ଅନୁସାରେ 4ଟା ଇପି ପାଇଁ 2 ଗ୍ଲାସ୍ ପାଣି ନେବେ। ଏବେ ଆମେ ଗ୍ୟାସ୍ ସିମ୍ କରିଦେବା, କିଛି ସମୟ ଛାଡ଼ିଦେବା। ଏବେ ଆମର ଫୁଟି ଆସିଲାଣି ପାଣି, ଆମେ ଏବେ ଇପିକୁ ସେଇଥିରେ ପକାଇବା। ଆପଣ ମାନେ ଗୋଟା ପକେଇବେ, ଖଣ୍ଡ ଖଣ୍ଡ ପକେଇଲେ ଆପଣଙ୍କୁ ବହୁତ ସୁବିଧା ହେବ ଗୋଳେଇବା ପାଇଁ। ଏବେ ଆମର ତାକୁ ଧୀରେ ଧୀରେ କରିକି ଗୋଳାଇବା। ଏମିତି ଆପଣ ଖଣ୍ଡ ଖଣ୍ଡ କରିଦେବେ ଚାମୁଚ ସାହାଯ୍ୟରେ। ଗ୍ୟାସ୍ ସିମ୍ କରିଦେବା, ଆଉ କିଛି ସମୟ ଛାଡ଼ିଦେବା। ସେ ଇପି ଆମର ଏବେ ପାଣି ଲିକ୍ କରିଦେଇଛି। ଦେଖନ୍ତୁ ଆମର ଆଉ ଅଳ୍ପ ପାଣି ଅଛି, ଆମର ଆଉ ଅଳ୍ପ ସମୟ ଭିତରେ ହୋଇଯିବ। ଆମର ଏବେ ଇପି ପାଣି ସବୁ ଲିକ୍ କରିଦେଇଛି। ଆମର ଇପି ହୋଇ ଆସିଲାଣି। ଏବେ ଆମେ କାଟିକି ରଖିଥିବା ଧନିଆ ପତ୍ର ପକାଇ ଦବା। ଏବେ ତାକୁ ଧୀରେ ଧୀରେ କରିକି ଗୋଳାଇବା। ଏବେ ଆମର ଇପି ରେଡି ହେଇଗଲା। ଆମେ ଗ୍ୟାସ୍ ଏବେ ଅଫ୍ କରିଦବା। ଆଉ ଗୋଟେ ପ୍ଲେଟକୁ ଆମେ କାଢ଼ିଦବା ଇପିକୁ। ଆମର ଇପି ଏବେ ହେଇଯାଇଛି। ଆପଣମାନେ ଭାବିଲେ ଛୋଟ ଛୁଆମାନଙ୍କୁ ସ୍କୁଲ ଟିଫିନ୍ ବକ୍ସରେ ଦେଇପାରିବେ, କିମ୍ବା ସକାଳ ଜଳଖିଆ କିମ୍ବା ସନ୍ଧ୍ୟାବେଳେ ଆପଣମାନେ ଛୋଟ ଛୁଆଙ୍କୁ ଦେଇପାରିବେ, ଆପଣମାନେ ବି ଖାଇପାରିବେ। ଆମର ରେଡି ହେଇଗଲା ଇପି। ଚାଲନ୍ତୁ ଏବେ ଆମେ ଟିକେ ଟେଷ୍ଟ କରି ଦେଖିବା କେମିତି ଲାଗୁଛି। ଟେଷ୍ଟି ହେଇଛି। ଆପଣମାନେ ଏଇଭଳିଆ ବନାନ୍ତୁ। ଆଉ କେମିତି ଲାଗିଲା ମୋର ଇପି ଆପଣମାନେ ନିଶ୍ଚିତ କମେଣ୍ଟ କରନ୍ତୁ। ଏଇଭଳିଆ ରେସିପି ପାଇବା ପାଇଁ ହେଲେ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ। ଆଉ
ଘରେ ଯଦି ଛୋଟ ଛୁଆ ଅଛନ୍ତି କିମ୍ବା ଆପଣମାନେ ଭାବିଲେ ଏଇଭଳି ବନେଇକି ଖାଇପାରିବେ ସକାଳ ଜଳଖିଆରେ କିମ୍ବା ସନ୍ଧ୍ୟା ସମୟରେ। ଛୋଟ ଛୁଆ ଯଦି ଖାଉଥିବେ ଅଳ୍ପ ରାଗ ଦେଇକି କରିବେ। ରହୁଛି, ଜୟ ଶ୍ରୀରାମ।